ምና ዲብ ኣስመራ ለመርከዙ ተለቪዝዮን ኤርትርያ ደለ ዲብ ሀሌኩም ቀድረ ሰላማትና ከበቶ ሓይሳም ወሓይሳት መታቅብለት እብ ወክድ ስቱድዮና እክል ሐይሳ ኣሳማን ጋባህላ ናይ ላሳት ኣክባር ትግሬ ትግል ቀድምኩም ቱ ሰልፍ ለአበይ እርስ ለአክባር። ዲብ አቅሊም ግብለት እግል ደረሰ ምግበይት ደረጀት ጃኢዘት ዕንደ ማሶ ተህየበት። ዲብ አስመራ ጂኦግራፊያይ ንዛም ሐብረ ወፍሀም ድዋር ለደርሰው ሰብ መቅደረት ዳሕረው። ወራታት ብንየት ትሕትየት እስብዳልየት ምጅተማዕ ሃይኮታ እግል ልሻፈግ ሊካ ቀደመት። አሜሪካ ወእስራኤል ዮም ቀደም ድህር እንደ አንበታ ዲብ ኢራን ህጁማት ወድያ ሀለያ። እድንያይ መርከዝ ግሩሽ እግል ዩክሬን ዝያድ 8 ቢልዮን ዶላር እብ ሞጃብ ሰሉፍ እግል ለሀብ ቀረራ። ሞራሺስ ምስል ማልዲቪስ ለጸንሐት እግለ ዕላቀት ክም በትከት ረስሚ አትአመረት። ተፋሲል አክባር። እት አቅሊም ግብለት ዲብ ወጠንያይ እምትሓን ሳምናይ ፈስል ምን 80 ምእተይት ወለዐል ለአምጸው 48.6 ምእተይት አንሳት ለቡቶም 1203 ፈዳብያም ደረሳ ጃኢዘት ዕንደ ማሶ ተህየበት። ዕንዳ ቄነ እምር ሀዳፍና ዐማር እባ ትብል ሰቅራት ዲብ ዮም 27 ፋብራይር ዲብ ስታድዩም መዲነት መንደፈራ ዲባ ገብአት ዓደት 11ይት ደውረት ሂበ ጃኢዘት ምዴርየት መንደፈራ 235፣ ምዴርየት ደቀምሐረ 223፣ ምዴርየት ዐዲ ኳለ ሄኒ 170 ደረሳይ እንዴ ሻረካያ ምን አወላይ እስክ ሳልሳይ ተርቲብ ጸብጣ ተሀለያ። 124 ደረሳሃ ጃኢዘት ለነሰው መድረሰት ምግበይት ደረጀት ድባርዋ ሄኒ ፈዳቢት እንዴ ገብአት አወለይት ፈግረት። መስኡል ፈርዕ ማሕበር ወጠን ሸባባት ወደረሰ ኤርትርያ አቅሊም ግብለት አሰይድ ግርማይ ገብሩ እተ አስመዐ ከሊመት፣ ማሕበር እግል ፈዳብያም ደረሰ እንደ አትናያታ ባቅዕ ወመጃግረት ድሩስ ሕስር ውቁል እንደ ወደ ከድም ክም ሀለ ሐቆለ ሐበራ። ምስጢር ዐውተ ደረሰ ናይ ፍርድ ጅህድ ራትዐት መታብዐት ወራዕዮት ዋልዴን ክምሰሉመ ዶር መደረሲን ሰበቱ እግል ኩሎም አሰናይኩም ቤላ። መስኡል ፈርዕ ተዕሊም እስታዝ ሀብተዝጊ ኪዳነ ሄኒ ጃኢዘት ዕንደ ማሶ ዲብ ደረሰ ሐበን ወአትናያት እንደ አምጸት እግል ለሔሰት ፍገሪ ጅህዶም እግል ሊደው ሴድየይት ክምሰልተ ሐቆለ ሸርሐ። ደረሰ እበ ሰጀለወ ዐውቴ እንደ ኢልትሀመሎ እግል ለሔሰት ፍገሪት እግል ልክዶሞ ተሐሰበ። ሓክም አቅሊም ግብለት አሰይድ ሀብተአብ ተስፋጼን እብ ተረቱ ደረሰ ስጁላሙ ለህለው ዐውቴ አሳሳይ ናይ ለትወቀለት መርሐለት እንደ ሐስቦ እብ ነሻጥ እግል ልክዶሞ ዋልዴን ወመደርሲን ህዬ ዝያድ እግል ለአትናዩቶም ፋና። ውዛረት ተዕሊም ወማሕበር ወጠን ሸባባት እንደ ተዓወነው ዲብ ሰነት 2014 ለአንበተዋ ጃኢዘት ዕንደ ማሶ እስክ እላ ዲብ 11 ደውረት እግል 4667 ደረሳይ ጃኢዘት ተህየበት ከህሌት። ጂኦግራፊያይ ማካሪት ለደርሰው ወፍሀም ድዋር ለደርሰው ሰብ መቅደረት ዳሕረው። ተፋሲሉ ምን መንሱር ዑስማን። ውዛረት አርድ ማይ ወድዋር ምስል መፈወድየት እቅትሳድ አፍሪቅያ ናይ መነዘመት ምጅልስ ቅራን እንደ ተዓወነት ሐድ ኦሮት ወርሕ ጂኦግራፊያይ ንዛም ሐብሬ ወፈህም ድዋር ለአድረሰቶም 25 ሰብ መቅደረት አድሐረት። ለምን ዮም 2 እስክ ዮም 27 ፌብርዋሪ እብ ውላድ ካርጅ ላቶም ሰብ መቅደረት ለመጃል ለተህየበ ተእሂል ፈህም አሳሲ እብ ክሱስ ጂኦግራፊያይ ንዛም ሐብሬ ወመዋዱ መርጃዕ ንቃጥ ዲብ ከሪጠት ወመናፍዕቱ ሱረት ከሪጠት ገበይ መትነፍዖት ጂኦግራፊያይ ንዛም ሐብሬ ክምሰልሁመ ከምከሞት ሐበሮት ወጠወሮት ሐብሬ ድዋር ለልብል አርእስ ለጸብጣቱ። እሊ እብ ፍዕል ወነዘር ለተህየበ ተእሂል አተላለይ ናይላ እት ወርሕ ጁን ናይ ሰነት 2025 ለትነዘመ እሊ ለሸብህ ተእሂል ገብእ ህላ፣ ዲብ ተእኪደት ለተንከበት እዳረት ሐብሬ ድዋር እግል አትሓያስ ስታቲብ ክምሰልሁመ ቀራር ወመምርሕ እግል አዳለዮት ለአመመ ክምቱ ተሐበረ። ደረሳ ምን ውዛረት አርድ ማይ ወድዋር፣ ውዛረት ማልየት ወዐማር ወጠን፣ ውዛረት ጣቀት ወመዓድን፣ ውዛረት ርዝቅ በሐር፣ ውዛረት ሐርስ፣ በዓል ሰልጠት ዕጨይ ወሐይዋናት ከደን፣ ወጠንያይ መክተብ ስታቲስቲክስ፣ መርከዝ ከርተት ወሐብሬ ኤረትርያ ክምሰልሁመ ምን እዳረት አቃሊም ለትወከለው ቶም። ወዚር አርድ ማይ ወድዋር አሰይድ ተስፋይ ገብረስላሴ እት ለአስመዐ ናይ መከለሲ ከሊመት፣ ለተእሂል ምን ለትፈናተ ጀሃት ሕኩመት ለትወከለው ሰብ መቅደረት ለትነዘመ ሰበት ቱ፣ ጂኦግራፊያይ ሐብሬ ሐበሮት ወምኑ ለልትበገስ ቀራራት ንስአት ዶር ምህም ክምቡ እንደ ትፈሀማ፣ ደረሳ ለረክበው ድሩስ ዲብ አምዕላይ ወራቶም ዲብ ፍዕል እግል ልተርጁሙ ትፋና። ዲብ መፈወድየት እቅትሳድ አፍሪቅያ ናይ መነዘመት ምጅልስ ቅራን በዓል መቅደረት ስታትስቲክስ ወጂኦግራፊያይ ንዛም ሐብሬ ሚስተር አየንካ ጉድሃርት እብ ጀሀቱ፣ ደረሳ ዲብ መደት ሐጫር አርእስ ብዙሕ እብ ብቅዔ እግል ልድረሶ ሰበት ቀድረው እንደ ሐመዳ፣ ዲብ ለመጽእ እሊ ለሸብህ ተእሂላት እግል ልትነዘም ለተአትሐዜ መዓወነት ክም ወደ አከዳ። ዲብ ምዴርየት ሀይኮታ ትትበነ ለህሌት እስብዳልየት መጅተማዕ ታርፍ ምና ለሀላ ወራታት ብና እብ ገበይ ሻፍገት እንደ ታማ ክደማት ህይብ እባ ሓለት እግል ትትከለቅ ስካን ወሰብ ምህነት ዓፍየት ተሐሰበው። መስኡል መርከዝ ዓፍየት ሀይኮታ ነርስ ዐብዱላይ ሁመድ፣ ውዛረት ዓፍየት ዲባ ባካት ለሀላ ዐደድ መትናፋዕት ዲብ ወግም እንደ አቴት እስብዳልየት መጅተማዕ እግል ትትበነ ቀራር ሓለፎተ ለለትሐመድ ምንማቱ፣ ወራታት መብነአላ እንደ ኢተምም ሰበት አትካረማ መትናፋዕት እግል ለትዋቀለ ሕክምና ስክ ስነይ ወባርንቱ ልትነድኡ ሰበት ህለው፣ እሊ ህኒ ዲብላ መአሰሰት ዓፍየት ድቁጣት ከለቅ ክም ሀላ አፍሀማ። ዲብ ምዴርየት ሀይኮታ ሰለስ ዕያዳት ወኦሮት መርከዝ ዓፍየት ክም ሀላ ለሐበራ ነርስ ዐብዱላይ እብ ተውሳክ፣ ምስላ ተዐበ ለህሌት ፈዛዐት ወለ ትትርኤ ለሀላ ከባዴ መሻክል ዓፍየት ዐደድላ እስክ ለትወቀለት ረድኤት ሕክምና ለልትነድኦ ሐመይም ወእብ ዐመልያት ለልትፈረጀ እማት ወስክ ሰበት ሀላ ለእስብዳልየት መጅተማዕ እብ ሸፋግ ክደማት እግል ተአንብት ለትከስሶም ጀሃት ምስዳር እግል ልንስኡ ተሐሰባ። ስካን እብ ተረቶም እብ ሰበብ መትአካር ወራታት ብናእላ እስብዳልየት ለትወቀለ ክደማት ሕክምና እግል ልርከቦ ወድዎ ለህለው እስትህላክ ዲብ ወግም እንደ አታ ለሸቁል እግል ልሻፈግ ፋነው። እዳረት ምዴርየት ባጽዕ ዔማት እተይ እንደ ትዋሰዐት ገብእ ጅህድ ሸቅል ሕበር ናይ ኩሎም መአሰሳት እግል ልትወቀል ክም ወጅብ ዲብ ዮም 27 ፋብራይር እተ ወዴቶ እጅትማዕ ተሐሰበት። መመቅርሐይ ሸቁላ ምዴርየት አሰይድ ተወልደ ተስፋዝጊ እተ ቀደመዩ ተቅሪር፣ ዲብ ሰነት 2025 አጅሀዞት ማይ እግል ልትደመን፣ አስነዮት ብንየት ተሕትየት፣ ዓኢላት ሹሀዳ፣ ስድየት ሸቲል ወብዕድ ለልትሐመድ ወቃይ ክምሰል ገብአ ሐቆለ ሸርሐ። አጅሀዞት ማይ መዲነት ባጽዕ ደማነት እግል ልርከብ ጅህድ ትሩድ ግብእ ምንመ ሀላ፣ እስትህላክ እግል ለንቀስ ዲብ መትናፍዖ ሴፋየት እግል ተህሌ ፊነ ለቀደመ አሰይድ ተወልደ፣ ባቅዕ ወደረጀት ክደማት ተዕሊም ወዓፍየት እግል ልትሓየስ እበ ገብእ ለሀለ ጅህድ ሕበር ለለአትናይት ፍገሪት ክምሰል ሰጀለት ወደሐ። መሽተርከት እተ ቀደመ ተቅሪር ሐቆለ ሀድገው ባሊ መባኒ መአሰሳት ዓፍየት ወተዕሊም ሕስር እግል ልትሀየቦ ትፋነው። ሙዲር መዲነት ባጽዕ አሰይድ ሀይሌ አስፋ እተ ቀደመዮ ናይ መከለሴ ከሊመት፣ ጽቡጥ ለዐለ በርናምጃት ሽቁል እብ ሞጃብ ለዐለ መሓገዝ ወለጀረ መጋብሀት ለባዝሐ መሻረከት ሸዐብ ወመአሰሳት ሕኩመት ክምሰል ታማ እንደ ሸርሐ፣ ወቀሎት እተይ መዲነት አስነዮት ለበላያ መአሰሳት ዓፍየት ወአተረዶት እተይ ርያደት ብንየት ቅናበት ምጅተማዕ፣ አስነዮት ናይ ሸዐብ መትናፈዒ አካናት ወብዕድ ገሌ ምነ ለትሰተተ ሽቁል ሰነት 2026 ክምቱ ሐበረ። ፈሬዕ ማሕበር ወጠን አዋልድ አንሳት ኤረትርያ አቅሊም ዐንሰበ ዲብ ዮም 25 ፋብራይር ዲብ ምዴርየት ዐድ ተከሌዛን ሰሚናር ወዳ። መስኡላት ለፈሬዕ አሰይደ አምነ ሐሰን ለተሳዋ መትናፍዖት አንሳት ዲብ ክደማት ተዕሊም፣ ዓፍየት፣ አራዲ ወብዕድ እግል ልትአከድ፣ ምስል ለትከስሶም ጀሃት እንደ ተዓወነ ለወደዩ ጅህድ ልሳዕ ለታርፍ ለሀለ ወቃይ ምንመ ሀላ፣ ፍገሪት ሰኔት ትትረከብ ምኑ ክም ህሌት ሸርሐት። ዲብ አንሳት መደረት ለለአጀረ ዐዋዲ ድንጉር እግል ልስረት ሸቅየትመ እግል አህዳፍ ማሕበር ክምሰልቱ ለሐበረት አሰይደ አምነ፣ አንሳት ዲብ መጃላት እቅትሳድ፣ እጅትማዕየት፣ ዓዳት ወስያሰት መሳዋተን እብ ፈዛዐት ወመሻረከተን እግል ለአክዳ ፈዛዐት እግል ልክደማ አትፋቀደት። ዶር ኤሪትርይት አንሰይት ዲብ ለትፈናተ መራሕል ለልሐብንቱ ለቤለት አሰይደ አምነ፣ ዮምመ ምን ገብእ ዲብ ቀበት ዐድ ወካርጅ ለሀለየ አንሳት ዲብ በርናምጃት መጋብሀት ወዐማር እብ ታመት መቅደረተን ወፈዛዐተን እግል ልሻርከ ወብዕድ ጽሑፋት እግል ልክደማ ክምሰል ወጅብ አፍሀመት። ዲብ ደንጎባ ሸባባት አንሳት እግል ነዘሞት ዐዋዲ ዴራይ እግል ልስረት ክምሰሉመ መቅደረት ምህነት አንሳት እግል ትዕቤ ዶር ወመስኡልየት ናይ ኩሉ ምጅተማዕ ብዓመት ናይላ ዲብ ክድመት ለሀለያ ወካይል ማሕበር አንሳት ህኒ እብ ፍንቱይ እግል ልትወቀል ፋኔት። መሽተርከት እብ ተረተን እሊ ለሸቢህ ሲሚናራት እብ ትሉሉይ እግል ልግባእ ትፋናያ። እምበል እሊ ዲብለ አምዕል አስባብ ወመሻክል ሕማም መላርየት፣ HIV ኤድስ፣ መእረር ከብደት ወብዕድ ለልዓዱ አምራድ ለረከዘ መሓደረት ዓፍየት ክምሰል ተህያበ ወኪል ኤሬና ሐበራ። ማሕበር ወጠን ጸመይም ኤሪትርያ ምስል ኮንፈደራልየት ሸቃላ ኤሪትርያ እንደ ተዓወነ እግል መደት ሰለስ ወሬሕ ተፋሲል ልባስ ወአድረሶት 22 አንሳት ለብቶም 55 አንፋሩ ዲብ ዮም 27 ፋብራይር አድሐራ። ለተእሂል ዓዳት መናበረት ወልባስ ቆምየት ኤሪትርያ ወብዕድ እምር ብስር ለአትመማ ክምሰል ዐላ ወናጅሕ ክም ዐላ ለሐበራ መስኡል ማሕበር አሰይድ ወልደሚካኤል ስእለ፣ ደረሳ እብ ሕበር እግል ልግብኦ ወእብ ፈርድ ናይ ኖሶም መአሰሳት እግል ለአትበግሶ ለትትሐዘ ሰደይት ወአትናያት እግል ልግባእ እግሎም ፋና። ዲብ ውዛረት ዐመል ወመንገፎ እጅትማዕየት ሙዲር ዓም ቅስም መንገፎ እጅትማዕየት አሰይድ ምሕረተአብ ፍስሐ እብ ተረቱ፣ ደረሳ ራክባሙ ለህለው አብካት እብ ዋጅብ እግል ልትናፍዖ እቡ አርወሐቶም እንዴ ቃድረው ሐያቶም እግል ልምርሖ ወዲብ ድዋሮም መሰል ሰኔት እግል ልግብኦ አትፋቀዳ። ዲብ ደንጎባ ናይብ አሚን ዓም ኮንፈደራልየት ሸቃለ ኤሪትርያ አሰይድ ክብረአብ ኪዳነ፣ ምስል ማሕበር ወጠን ጸመይም መዓወነት እንዴ ገብአት ለገብአት ተእሂል እተ መጽእ እብ ለትወቀለት ክምሰል ተአተላሌ ሸርሐ። ዲብለ ዓደት መድሐራት ወዚረት ዐድል አሰይደ ፎዝየ ሃሽም ለብቶም ዐዙመት ለገብአት እግሎም ሰብ ሰልጣት ሓድራም ዐለው። አክባር ዐድ እትለ ተምም ሀላ፣ ኮለ መትዐደይት አክባር ካርጅ። አሜሪካ ወእስራኤል ዮም ቀደም አድህር እንደ አንበታያ ዲብ ኢራን ህጁማት ትወዴ ሀለያ። ዲብ ጠህራን ለብተን ብዝሓት መደይን ገብእ ለሀለ ህጁማት ሚሳይላት፣ እስክ እላ ዝያድ 86 ደረሳይ ክምሰል ቀተለው ወዝያድ 60 ክምሰል ተሓከረው ለትሓበር ሀላ። እባ ጋስፋ ወትሉሊት ዐመልያት ዕስክርየት ጽቡጥ ሚሳይላት ኢራን እንደ ደመረት ወንዛም እንደ ትቀየራ፣ ደሐን አሜሪካ ወውላድ አሜሪካ እግል ዐቂብ ክምቱ ርኢስ አሜሪካ ዶናልድ ትራምፕ ሐበራ። ኢራን እግዳ ፈርሀት አምን አቅሊም ምግባይ ምፍጋር ጸሓይ ክምታ ለሐበረ ርኢስ ትራምፕ፣ እለ ዐመልየት እላ ማስነዕ ዕስክርየት እግዳ ሄኒ ፍርያት ሚሳይል ወጽዋር ነወውየት እንደ ደመራ፣ አምን ናይለ መንጠቀት እግል ተአድምን ክምሰል ትወደሐ። እስራኤል ሄኒ ለምስዳር ዕስክርየት ፈርሀት ኢራን እግል ትነውክ ለአመመት ክምሰልታ እንደ ሐበረት፣ ለለትሐዜ ሀደፍ እስክ ተምም ክምሰል ተአተላለ ሐበረት ከሌት። ሕኩመት ኢራን እብ ጀሀታት ተልአቪቭ ወሓይፋ ክምሰሉማ ዲብ ቀጠር፣ ኢማራት፣ ስዑድያ ወባሕሬን ዲብ በህላ መራክዝ ዕስክርየት አሜሪካ ህጁም ሚሳይል ወዴት። እብ አሳሲ ለሄኒ ሐዲስ ተጠውራት ዕስክርየት ፈርሀት ክቡድ ናይ መንጠቀት እግል ልግባእ ክምሰል ቀድር ጌመማ። እድንያይ መርከዝ ግሩሽ እግል ዩክሬን ዝያድ 8 ቢልዮን ዶላር እብ ሞጃብ ሰሉፍ እግል ለሀበ ቀረረ። ለትቀበት 4 ሰነት ለገብአ ሰሉፍ መሕገዝ ሜዛንየት ዩክሬን እግል አርሀዮት ለአማማ ክምሰልቱ እድንያይ መርከዝ ግሩሽ ሐበረ። ምናተ ለዐደድ ግሩሽ ዝያደ 135 ቢልዮን ዶላር ባጽሕ ለሀላ መሕገዝ ሜዛንየት ዩክሬን እግል ልርሄ ክምሰል ኢቀድር ልትሐበር ሀላ። እተሓድ አውሮጳ ዩክሬን እግል ተህቦ ለአመመት ዝያድ 106 ቢልዮን ዶላር ውለድ ሊአለቡ ሰሉፍ ሃንጋሪ በህላ እግላ ሕቁቅ ክምሰል ከርአቶ ልትዘከር። ለስታቲብ ሐርብ ዩክሬን ዝያድ እግል ልትከየለም ዶር ክምሰል ለህለ እግሉ እንደ ሐበረት ሃንጋሪ ለምስዳር ናይ ከርአት ክምሰል ነስአት ተፍህም። እተሓድ አውሮጳ ዲብ ቅድየት ሐርብ ዩክሬን ካጢ ዐግል ልታባዕ ክም ሀላ ለሸከየት ሸክወት ለቀደመት ሃንጋሪ ለሐርብ እብ ህድግ ሐል እግል ልርከብ ለባቱ መብዳእ ተሐብር ጸንሐታ። ሞውራሺስ ምስል ማልዲቭስ ለጸንሐት እግላ ዕላቀት ክምሰል በትከት ዮም 28 ፋብራይር ረስመ አትአመረት። ለምስዳር እላ ለትነሰተ ማልዳቪስ ዲብ ሐን ብሪጣንያ ለሀላ እግላ ጀዘይር ቺጎስ ዲበ ሞሪሽስ እግል ተአቅብል ለጸንሐት እግላ እትፋቅየት ክምሰል ትትቃወም ሐቆለ ሐበረቱ። ለሕኩመት ስያደት ወጠና ይሐሸመት ምን ገብእ ምስለ ደውለት ዕላቀታ እግል ተህለ እግላ ክምሰል ኢትሐዜ እንደ ሸርሐት፣ ናይ ዲፕሎማስየት ዕላቀት ዱቅሪ ክምሰል በትክ አፍሀመት። ብሪጣንያ ለጀዘይር እግል ትሰለመን ዲብ ሰነት 2024 እትፋቅ ክምሰል ወዴት ወለ እትፋቅየት ዲብ ፍዕል እግል ታውዕል ከድም ክምሰል ህሌቱ ለትሐብር። ሓይሳም ወሓይሳት መተቅብለት አክባር እንደ አትመምኮ ቀደም እሳረሕ ምንኩም አርእስ አክባር እብ ድግማን። እት አቅሊም ግብለት እግል ደረሰ ምግበይት ደረጀት ጃኢዘት ዕንደ ማሶ ተህየበት። ዲብ አስመራ ጂኦግራፊያይ ንዛም ሐብሬ ወፈህም ድዋር ለደርሰው ሰብ መቅደረት ደሐረው። ወራታት ብንየት እስብደልየት ሙጅተማዕ ሃይኮታ እግል ልሻፈግ ሊካ ትቀደመት። አሜሪካ ወእስራኤል ዮም ቀደመ ዝህር እንዴ አንበታያ ዲብ ኢራን ህጁማት ወዴ ሀለያ። እድንያይ መርከዝ ግሩሽ እግል ዩክሬን ዝያድ 8 ቢልዮን ዶላር እብ ሞጃብ ሰሉፍ እግል ለሀብ ቀረረ። ሞውራሺስ ምስል ማልዲቭስ ለጸንሐት እግላ ዕላቀት ክምሰል በትከት ረስሚ አትአመረት። ሓይሳም ወሓይሳት መተቅበለት ናይ እላ ሰዓት አክባር ትግርይት ለታምም ሀለ። ምስል ለተሌ በርናምጃት ቴሌቪዝዮን ኤሪትርያ ምሴት ኬር ወበርከት።